တြႃး ၼႃႇ ဝေႇတၵေႃး သပ်ႉပထမ်ႇမ ၼိ ၼမေႃး တေႇသ မမ်ႇ ပလႃႇယၼ်ႇတု။ ၼမတ်ႉတု ပုတ်ႉထႃႇၼင်ႇ ၼမတ်ႉတု ပေႃးထိယင်ႇ ၼမေႃး ဝိမုတ်ႉတႃႇၼင်ႇ ၼမေႃး ဝိမုတ်ႉတိယင်ႇ။ ဢိမင်ႇ သေႃး ပရိတ်ႉတင်ႇ ကတ်ႉတႃႇ မေႃးရေႃးဝႃႇ သမၵ်ႉၵပ်ႉပႃႇယိတိ မေႃးရပရိတ်ႉတင်ႇ ဢိတင်ႇ။ ပီႈၶဝ် သင်ၶေႃႈမႃးထွမ်ႇ ထမ်ႇမသၵပဝတ်ႉတၼသုတ်ႈ ယၢမ်းယူႇၼႆႉ သီႇၵမ်း။ ဢေႇဝံႇ မေႇ သုတင်ႇ ဢေႇၵင်ႇ သမႃႇယင်ႇ ၽၵဝႃႇ ပႃႇရႃႇၼသီႇယင်ႇ ဝိႁရတိ ဢိသိပတၼေ မိၵတယေ တတ်ႉတရႃႇ ၶေႃး ၽၵဝႃႇ ပၼ်ႇၸဝၵ်ႉၶီႇယေ ၽိၵ်ႉၶု ၽၼ်ႇတေႇ မေႇ ၽိၵ်ႉၶဝေႇ ဢၼ်ႇတပပႃႇသိတေၼ ၼ ၸီႇဝိတႃႇပႃႇ ၵတမေႇ တေႇ သေႃးသႃႇယင်ႇ ၵႃႇမေႇသု ၵႃႇမသုၶလိၵႃႇၼုယေႃးၵေႃး ႁိၼေႃး ၵမ်ႇမေႃး ပေႃးတုသၼီႇၵေႃး ဢၼရိယေႃး ဢၼတ်ႉထသႁိတေႃး ယေႃးသႃႇယင်ႇ ဢတ်ႉတၵိလမတႃႇၼုယေႃးၵေႃး တုၵ်ႉၶေႃး ဢၼရိယေႃး ဢၼတ်ႉထသႁိတေႃး ဢိတိပိ တိ ၽိၵ်ႉၶဝေႇ ဢုပၼ်ႇတေႇ ဢၼုပၵမ မၸ်ႉၸျိမႃႇ ပတိပတႃႇ တထႃႇၵတေၼ ဢၽိသမ်ႇပုတ်ႉထႃႇ ၸၵ်ႉၶုၵႃႇရၼီႇ ၺႃႇၼၵႃႇရၼီႇ ဢုပသမႃႇယ ဢၽိၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယ သင်ႇဝတ်ႉထႃႇ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပေႃးထိုင်မႃးဝၼ်းထီႉ 5 လိူၼ်ၸၼ်ႇဝႃႇရီႇ ပီ 2022 မိူၼ်ၼင်ႇဝၼ်းမိူဝ်ႈၼႆႉၼႆၸိုင် ဝၼ်းထီႉ 5 လိူၼ်ၸၼ်ႇဝႃႇရီႇ ၵူႈပီပီၼႆႉ ၸၢဝ်းၶိူဝ်းၵိူဝ်းယမ်ပုတ်ႉထၽႃႇသႃႇ ၼႂ်းမိူင်းၸိုင်ႈတႆး ၵူႈတီႈၵူႈထုင်ႉၵူႈဝဵင်း ဢွၼ်ၵၼ်ၸတ်းႁႄႉပၢင်ပွႆးဝၼ်းၵိူတ်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၵူႈတီႈၼႆလႄႈ ယၢမ်းလဵဝ်ႁဝ်းၶႃႈ မႃးႁွတ်ႈၽႅဝ်ဝႆႉတီႈ ပၢင်ၵႂၢင်ႈ ပၢင်သုတ်ႇမုၼ်း ဝၼ်းၵိူတ်ႇ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ ၶွပ်ႈၶူပ်ႇ 58 ပီ တီႈပၢင်ၵႂၢင်ႈ ပၢင်ပွႆး တီႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်းၼႆႉ ၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ် ၶႅၼ်းတေႃႈ ပႂ်ႉသိုပ်ႇယဵမ်ႈတူၺ်း ထွမ်ႇထမ်း သႃႇထု ႁူမ်ၸူမ်း ဢၼုမေႃးတၼႃႇၸွမ်း ႁဝ်းၶႃႈ တီႈၼႂ်းလၢႆႉသူတ်း တီႈၽူႈတွႆႇႁွၵ်ႈၼႆႉသေၵမ်း ၼႆၶႃႈဢေႃႈ။ မႂ်ႇသုင်ၶႃႈ။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ဢယံၶေႃး သ ၽိၵ်ႉၶဝေႇ မၸ်ႉၸျိမႃႇ ပတိပတႃႇ တထႃႇၵတေၼ ဢၽိသမ်ႇပုတ်ႉထႃႇ ၸၵ်ႉၶုၵႃႇရၼီႇ ၺႃႇၼၵႃႇရၼီႇ ဢုပသမႃႇယ ဢၽိၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယ သင်ႇဝတ်ႉထႃႇတိ ဢိတင် ၶေႃး ပၼ ၽိၵ်ႉၶဝေႇ တုၵ်ႉၶင်ႇ ဢရိယသၸ်ႉၸင်ႇ ၸႃႇတိပိ တုၵ်ႉၶႃႇ ၸရႃႇပိ တုၵ်ႉၶႃႇ ပျႃႇထိပိ တုၵ်ႉၶႃႇ မရၼင်ႇပိ တုၵ်ႉၶႃႇ သေႃးၵ ပရိတေႇဝ တုၵ်ႉ ၶႃႇ ၶဝ်တေၽိဝ်ႇလႄႈၵမ်း တေႃးမၼတ်ႉသု ပႃႇယႃႇသႃႇပိ တုၵ်ႉၶႃႇ ၵဵပ်းဢၼ်ၼႆႉၵမ်း။ သမ်ႇပယေႃးၵေႃး တုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶႃႇ ယံ ပိၺ်ႇသႃႇ ၼ လၽတိ တမ်ႇပိ တုၵ်ႉၶႃႇ ၼႆႉၵေႃႈ ဢိင်ၶႃႈ။ ၶိုၼ်းၶႃႈ ဢိင်ၼႃႈ။ Udapādi paññā udapādi vijjā udapādi āloko udapādi. Tiṇṇaṃ dukkhaṃ nirodhaṃ gāminī paṭipadā ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhaṃ nirodhaṃ gāminī paṭipadā ariyasaccaṃ bhāvetabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhaṃ nirodhaṃ gāminī paṭipadā ariyasaccaṃ bhāvetabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Yāvakīvañca me bhikkhave imesu catūsu ariyasaccesu evantiparivaṭṭaṃ dvādasākāraṃ yathābhūtaṃ ñāṇadassanaṃ na suvisuddhaṃ ahosi. Neva tāvāhaṃ bhikkhave sadevake loke samārake sabrahmake sassamaṇabrāhmaṇiyā pajāya sadevamanussāya anuttaraṃ sammāsambodhiṃ abhisambuddho tippasaññāsi. Yato ca kho me bhikkhave imesu catūsu ariyasaccesu evantiparivaṭṭaṃ dvādasākāraṃ yathābhūtaṃ ñāṇadassanaṃ suvisuddhaṃ ahosi. Athāhaṃ bhikkhave sadevake loke samārake sabrahmake sassamaṇabrāhmaṇiyā pajāya sadevamanussāya anuttaraṃ sammāsambodhiṃ abhisambuddho tippasaññā ၺ ဢိသိပတၼေ မေၵတယေ ဢၼုတ်ႉတရံ ဗြဟ္မသတ်ႉထေ ႁေႃးတိတံ ပပတေဝတိယံ သမၼေၼဝႃႇ ပြမ်ႇမၼေၼဝႃႇ တေႇဝေၼဝႃႇ မႃႇရေႇၼဝႃႇ ပြမ်ႇမုၼႃႇဝႃႇ ၵေႇၼသိဝႃႇ လေႃးၵသမိင်ႇတိ ၽုမ်ႇမႃႇၼံ တေႇဝႃႇၼံ သတ်ႉတံ သုတွႃႇ သႃႇထု သႃႇထု။ တေႇဝႃႇ သတ်ႉတမၼုသ်သႃႇဝေႇသု သႃႇထု သႃႇထု။ မႁႃႇရသိၵႃႇ so loke pāturahosi atikkamma devānaṃ devānubhāvo. Atha kho bhagavā imaṃ udānaṃ utanesi aññāsi vattabbo koṇḍañño, aññāsi vattabbo koṇḍaññoti. ၶဝ်ႈတူၺ်းၼႂ်းၽဵတ်ႉလူး မၼ်းမီးလၢႆမဵဝ်းၶႃႈ။ ပေႃးပဵၼ်ၶိုင်ႈၸူဝ်ႈမူင်းၵွၼ်ႇ ႁဝ်းၸင်ႇပိၵ်ႉ ပေႃးပႆႇပဵၼ်ၶိုင်ႈၸူဝ်ႈမူင်းၵွၼ်ႇ ၸင်ႇပိၵ်ႉ။ ၽဵတ်ႉ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 လိူၼ်ၸၼ်ႇဝႃႇရီႇၶႃႈၼေႃႈ။ ပဵၼ်ဝၼ်းၵိူတ်ႇၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉၼႆလႄႈ ယၢမ်းလဵဝ်ၵေႃႈ ႁဝ်းၶႃႈမႃးမီးဝႆႉတီႈပၢင်သုတ်ႇမုၼ်းဝၼ်းၵိူတ်ႇၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ တီႈဝဵင်းပၢင်လူင်ၼႆႉၼႆၶႃႈဢေႃႈ။ တီႈဝဵင်းပၢင်လူင်ၼႆႉၼႆၵေႃႈ တင်ႈတႄႇမိူဝ်ႈဝႃး တေႃႇထိုင်မိူဝ်ႈၼႆႉ တေႃႇထိုင်ယၢမ်းလဵဝ်ၼၼ်ႉၶႃႈၼႃႇၼေႃႈ ၵေႃႈမီးပၢင်ႁၢင်ႈႁႅၼ်း ပၢင်လူႇတၢၼ်း ပၢင်ၵပ်းသွမ်း လူႇတၢၼ်းသၢၵ်ႈၸေႇ တႄႇၵႂႃႇလၢႆလၢႆမဵဝ်းၼၼ်ႉၶႃႈၼႃႇၼေႃႈ ၵေႃႈလႆႈၸတ်းပၢင်လူႇတၢၼ်းတင်းၼမ်ၼႆၶႃႈ။ လႄႈၵေႃႈ ပေႃးထိုင်ယၢမ်းႁူဝ်ၶမ်ႈၼႆႉမႃးၵေႃႈ တေမီးပႃးထႅင်ႈ ဢၼ်တႂ်ႈတဵၼ်းထႅင်ႈသေၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယၢမ်းလဵဝ် ဢၼ်လႆႈႁၼ်ယူႇၼႆႉတႄႉၵေႃႈ ပဵၼ်ဢွင်ႈတီႈ ပၢင်ပွႆး တီႈပၢင်ႇၵၢင်ဝဵင်း ၼႂ်းဝဵင်းပၢင်လူင် တေႃႇၼႃႈဝတ်ႉမင်ႇၵလႃႇမူၺ်ႇတေႃႇ ႁိမ်းၶၢင်ႈဝတ်ႉပိတၵၢတ်ႈ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးၼႆၶႃႈဢေႃႈ။ ယၢမ်းလဵဝ်ၵေႃႈ မႅၼ်ႈၽွင်း ၸုမ်းဝႆႈၽြႃးသုတ်ႇမုၼ်း သဵင်လမ် ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉၶဝ် တင်းတိုၵ်ႉသုတ်ႇမုၼ်းဝႆႈၽြႃးယူႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈၶတ်းၸႂ် ဢွၼ်ၵၼ်ႁဵတ်းသၢင်ႈလူႇတၢၼ်း ႁႂ်ႈပဵၼ်ၵၢၼ်သႃႇထု ဢၼုမေႃးတၼႃႇ ႁူမ်ၸူမ်းၸွမ်းၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ၼွၵ်ႈလိူဝ်သေဝဵင်းပၢင်လူင်ယဝ်ႉၼႆၵေႃႈ လၢႆတီႈလၢႆဝဵင်းၼႆၵေႃႈ ဢွၼ်ၵၼ်ၸတ်းႁဵတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈၼမ်ႉၸၢင် ၸွမ်းထုင်ႉပၢင်ႇလႅင်းသႂ် ဝဵင်းၶူဝ်လမ် ၸွမ်းလွႆၸၢၵ်ႈတေႃႇၼွင်ၽႃ ဝဵင်းၵုၼ်ႁဵင် ဝဵင်းၵႃလိ ၸိူဝ်းၼႆႉ ၸွမ်း ဝဵင်းၵႃလိၵေႃႈ မိူၼ်ၸိူင်ႉၼင်ႇ တီႈၸွမ်းမႆႉႁႅၼ်လဝ်း ၸိူဝ်းၼႆႉ ၵွင်းမူးၸဝ်ႈပေႃႈသိၼ်ထမ်းၵေႃႈ ဝုၼ်းၸုမ်ႉ ၸိူဝ်းၼႆႉၵေႃႈ ဢွၼ်ၵၼ်ၸတ်းႁဵတ်း လႄႈ မိူင်းတႆးပွတ်းဢွၵ်ႇၶူင်း ပွတ်းႁွင်ႇ ၸိူဝ်းၼႆႉၵေႃႈ ၸတ်းႁဵတ်းၵူႈတီႈၵူႈထုင်ႉၵူႈလႅၼ်ၶႃႈၼေႃႈ။ တေၶႂ်ႈဝႃႈ မိူင်းတႆးပတ်းပိုၼ်ႉၼႆၵေႃႈ ဢမ်ႇၽိတ်းၼင်ႇၵဝ်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ် ဢၼ်ပီႈၼွင်ႉၶဝ်လႆႈႁၼ်ယူႇယၢမ်းလဵဝ်ၼႆႉတႄႉၵေႃႈ ပဵၼ်ပၢင်သုတ်ႇမုၼ်းဝႆႈၽြႃးသဵင်လမ် ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ ဢွင်ႈတီႈ ပၢင်ပွႆးဝၼ်းၵိူတ်ႇ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉၼႆၶႃႈဢေႃႈ။ ပၢင်ပွႆးဝႃႈၼႆသေတႃႉၵေႃႈ တီႈၼႆႈလႆႈၸတ်းႁဵတ်း ပၢင်သုတ်ႇမုၼ်း ပၢင်လူႇပၢင်တၢၼ်းၼႆၶႃႈဢေႃႈ။ ဢမ်ႇၸႂ်ႈပွႆးပျေႃႇပွႆးမူၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈသပ်းလႅင်းၼႄပီႈၼွင်ႉၶဝ်ၵႂႃႇၼႆၶႃႈ။ တင်ႈတႄႇမိူဝ်ႈဝႃးတေႃႇထိုင်မိူဝ်ႈၼႆႉ တေမီးပၢင်သုတ်ႇမုၼ်း ပၢင်ဝႆႈၽြႃး ပၢင်လူႇတၢၼ်း ပၢင်လူႇသွမ်းၽြႃး သွမ်းဢႃႇယုသၢၵ်ႈသေႇတဵမ် ၸွမ်းၼင်ႇဝၼ်းၵိူတ်ႇၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉႁဝ်းၶႃႈ ၶွပ်ႈတဵမ် 58 ပီၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယၢမ်းလဵဝ်ၵေႃႈ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ မႃးပွႆႇလၢႆႉတၢင်ႇၵမ်းသိုဝ်ႈ ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈသႃႇထု ဢၼုမေႃးတၼႃႇ ပဵၼ်ၸႂ်ပီႇတိ ႁူမ်ၸူမ်းၸွမ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ် ၶႅၼ်းတေႃႈ သိုပ်ႇထွမ်ႇသိုပ်ႇယိၼ်းၵႂႃႇ သဵင်လမ်ဝႆႈၽြႃးၸွမ်းၵၼ်ၶႃႈ။ Aparādhaṃ khamatha me bhante, mayaṃ Kakusandho Koṇāgamano Kassapo Gotamo Ariyametteyyo Paccekabuddhānaṃ aggasāvakā jinasāvakā parinibbutevā anāgataṃ vā paccuppannaṃ vā upaguttatheraṃ vā kataṃ puññaṃ sāminā anumoditabbaṃ sāminā kataṃ puññaṃ mayaṃ dātabbaṃ. Sādhu, sādhu, anumodāmi, vandāmi bhante, sabbaṃ aparādhaṃ khamatha me bhante, mayā kakusandho koṇāgamano kassapo gotamo ariyametteyyo paccekabuddhānaṃ aggasāvakā jinasāvakā parinibbutaṃ vā atītaṃ vā anāgataṃ vā paccuppannaṃ vā upaguttatheraṃ vā kataṃ puññaṃ sāminā anumoditabbaṃ sāminā kataṃ puññaṃ mayaṃ dātabbaṃ. Sādhu, sādhu, anumodāmi, vandāmi bhante, sabbaṃ aparādhaṃ khamatha me bhante, mayā kataṃ puññaṃ sāminā anumoditabbaṃ sāminā kataṃ puññaṃ mayaṃ dātabbaṃ. Sādhu, sādhu, anumodāmi, vandāmi bhante. ဢေႃႈ ယၢမ်းသူဢၢႆႈ ဢဝ်ပႆႁၼ်မၼ်းၶႃႈ။ Namo buddhāya, namo dhammāya, namo saṅghāya. Namo buddhāya, namo dhammāya, namo saṅghāya. Namo buddhāya, namo dhammāya, namo saṅghāya. Appamāṇo buddho, appamāṇo dhammo, appamāṇo saṅgho. Appamāṇo buddho, appamāṇo dhammo, appamāṇo saṅgho. Appamāṇo buddho, appamāṇo dhammo, appamāṇo saṅgho. Pañcamārīcino nātho patto sambodhimuttamaṃ, catusaccaṃ pakāsesi dhammacakkaṃ pavattayi. Etena saccavajjena sabbe mārā palāyantu. Buddho me nātho, dhammo me nātho, saṅgho me nātho, kammaṭṭhānaṃ me nāthaṃ, kammaṭṭhānadāyakācariyo me nātho. Ahaṃ bhante aniccavipassanā, dukkhāvipassanā, anattāvipassanā, buddhānussati, mettā, asubha, maraṇānussati kammaṭṭhānaṃ yācāmi, adhiṭṭhāmi, adhiṭṭhāmi, adhiṭṭhāmi. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. Sammāsambuddho, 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 buddho. Buddhaṃ pūjemi, dhammaṃ pūjemi, saṅghaṃ pūjemi, mātāpituguṇaṃ pūjemi. ဢေႃႈၶႃႈ ပေႃးထိုင်ယၢမ်းႁူဝ်ၶမ်ႈ ဢေႃႈၶႃႈ ပေႃးထိုင်ယၢမ်းႁူဝ်ၶမ်ႈမႃး ပေႃးထိုင်ယၢမ်းတႆႈတဵၼ်းမႃးၵေႃႈ ႁဝ်းၶႃႈတေၶိုၼ်း သိုပ်ႇပၢႆးၼႄ ပီႈၼွင်ႉၶဝ်ၵႂႃႇထႅင်ႈၼႆၶႃႈဢေႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။